ཨི་ཇིབ་ནེ་བིངས་ཏེ་ལོ་40་པོའེ་ནང་ང་ཟླ་བ་11་པོའེ་ཞག་དང་པོའེ་ཞག་ག་ཡ་ཝེའི་ཀའ་ནང་ཞིན་མོ་ཟེས་སི་ཨིས་ར་ཨེལ་པ་གུན་ལ་ཡ་ཝ་དཀོན་མཆོག་གི་མོལ་ཁན་ཚང་མ་ཤད། ཨིས་ར་ཨེལ་པ་ཚང་མ་ཉོན། ཡ་ཝ་ང་དང་ངི་དཀོན་མཆོག་ཨིན། ཡ་ཝ་དཀོན་མཆོག་ཅིག་ཅིག་ཨིན། ཡ་ཝ་ཁྱོ་ཞའེ་དཀོན་མཆོག་ག་སྙིང་གང་པོ་སེམས་གང་པོ་དང་སྟོབས་གང་པོ་ནེ་ཅམས་པ་ཅོས། ومن كل قوتك. ཡ་ཝ་ཁྱོ་ཞའེ་དཀོན་མཆོག་གི་ཐང་སྟོང་ངི་ནང་ང་ལོ་40་ཁྱོ་ཞ་ཁྲིད་དེ་ཛད་ཁན་བོ་ཡིད་ཏུ་ཅོས། ཏེ་ཏུས་ཁོང་ངི་ཁྱོ་ཞ་དུལ་མོ་གྱུར་ཅུག་ཅེས། ཁྱོ་ཞའེ་སྙིང་ངི་ནང་ང་ཡ་ཝའེ་ཕིའ་ཡ་ཤ་ཡང་ཁོང་ངི་ཀའ་གྱ་གུན་ཁ་ཉན་དུག་ག་མི་དུག་ལྟ་ཛདས། ཏེ་བོའེ་ཕིའ་ཡ་ཝ་ཁྱོ་ཞའེ་དཀོན་མཆོག་གི་ཀའ་གྱ་གུན་ཁ་ཉན་ཏེ་ཡ་ཝའེ་ཇིགས་སི་ནང་ང་ཁོང་ངི་ལམ་མི་ཀ་གྲུལ་ཅིག། ཅིའ་ཟེར་ན་ཡ་ཝ་ཁྱོ་ཞའེ་དཀོན་མཆོག་གི་ཁྱོ་ཞ་མ་གྱལ་ལ་ནས་སའེ་ནང་ང་ཁྱོང་ང་ཛད་ཅེས་ཨིན་ནོག། ཀ་བོ་གྲོག་པོ་ཆུ་ལགས་མོ་གྱུག་ཁན་ཆུ་མིག་དང་སའེ་ཐིལ་ལི་ཆུ་བིང་ཁན་ནི་ལུང་པ་དང་རི་གུན་ཨིན་ནོག། ཡ་ཝ་ཁྱོ་ཞའེ་དཀོན་མཆོག་གི་ཁྱོ་ཞའེ་ཕིའ་ཁྱོ་ཞའེ་ཕྲོ་ནེ་ང་ཙོགས་སི་ལུང་སྟོན་པ་ཞིག་ལྷང་ང་ཛད་ཨིན། ཡང་ཁྱོ་ཞ་གུན་ནི་ཁོང་ངི་མོལ་ཁན་བོ་ཉན་གོས། ཁྱོ་ཞ་གུན་འི་ཀ་ཡ་ཝ་ཁྱོ་ཞའེ་དཀོན་མཆོག་ཉམ་པོ་ཆད་དོན་ཛད་ཅེས་ལ་ཛོམས་ཏེ་ཨིན་ནོག། འི་ཞག་ག་ཡ་ཝའེ་ཁྱོ་ཞ་ཉམ་པོ་ཆད་དོན་ཛདས་ཡང་ན་ཁུར་ར་ཛད་དེ་ཐེ་ཚེ་སལ། དེ་རིང་ཁྱོ་ཞ་ཁོང་ངི་མི་གུན་ཡང་ཁོང་ཁྱོ་ཞའེ་དཀོན་མཆོག་ཞུགས་ཁན་བོ་ཏན་ཏན་ཛདས། ཀ་བོ་ཁོང་ངི་ཁྱོ་ཞ་ཉམ་པོ་ཞལ་ཆད་ཛད་དེ་ཁྱོ་ཞའེ་ཕ་མེས་པོ་ཨབ་ར་ཧམ་ཨི་སཱག་དང་ཡ་ཀོབ་ཉམ་པོ་ན་ཁུར་ར་ཛདས། ويعقوب. གལ་ཏེ་ངའེ་ཀའ་ཏང་ཁན་ནང་ཞིན་ཁྱོ་ཞ་གུན་ནི་ཡ་ཝ་ཁྱོ་ཞའེ་དཀོན་མཆོག་ག་ཅམས་པ་ཅོས་ཏེ་ཁོང་ངི་ཀའ་གྱ་དང་ཀའ་ཁྲིམས་གུན་ཁ་ཉན་ཏེ་ཁོང་ངི་ལམ་མི་ཀ་གྲུལ་ན་ཁྱོ་ཞ་སོན་ཏེ་ལུས་ཏེ་གྱས་ཨིན། ཡང་ཡ་ཝ་ཁྱོ་ཞའེ་དཀོན་མཆོག་གི་ཁྱོ་ཞའ་སལ་ཅེས་ཅན་ནི་ནས་སའེ་ནང་ང་དུག་ཟ་ནེ་ཁྱོ་ཞའ་ཅིན་ལབས་སལ་ལ་ཛད་ཨིན། ཨིན་ནའང་གལ་ཏེ་ཁྱོ་ཞའེ་སེམས་གྱུར་ཏེ་ངའེ་ཁ་མ་ཉན་ན་ཡང་ལྷ་ལྷ་མོ་གུན་ནི་ཕྱོགས་ལ་གྱུར་ཏེ་ཁོང་གུན་ལ་ཅོལ་ཏེ་ཞབས་ཏོག་ཞུ་ན། ཁྱོ་ཞ་མེད་ཁན་ཅོ་ཨིན་ཟེར་ཏེ་ངའེ་ཨིན་ན་ཞག་ག་སྤང་ཕུད་དད། ཡོར་དན་ལྩངས་པོ་གལ་ཏེ་ཁྱོ་ཞའེ་ལེན་ཅེས་ཅན་ནི་ནས་སའེ་ནང་ང་ཁྱོ་ཞ་ཏུས་མང་པོ་ཞིག་མི་ལུས། ང་ལོ་120་སོང་སྟེ་ནོག། ཡང་ང་ཁྱོ་ཞ་གུན་ལ་གོ་ཁྲིད་ཅོས་ཏེ་ཁྲིད་ཐུབ་ཅེས་མི་རག། ཡ་ཝའེ་ངའ་མོལ་ལ་རག། ཁྱོ་རང་ཡོར་དན་ལྩངས་པོ་མི་གལ། ཏེ་ནེ་མོ་ཟེས་སི་ཡོ་ཤུ་ཨ་ཨིས་ར་ཨེལ་པ་ཚང་མའེ་དུན་ལ་བོས་ཏེ་ཟེརས། སེམས་སྟོབས་ལེན་ཏེ་ཧམ་པ་ཅོས། ཅིའ་ཟེར་ན་ཡོ་ཤུ་ཨ་ཁྱོ་རང་ངི་མི་གུན་ཡ་ཝའེ་ཁོང་ངི་ཕ་མེས་པོ་གུན་ལ་ཞལ་ཆད་ཛད་ཁན་ནི་ནས་སའེ་ནང་ང་ཁྲིད་དེ་ཏེ་བོ་ཁོང་གུན་ལ་ནོར་སྐལ་ལ་བགོས་ཏེ་ཏང་གོས། ཡ་ཝ་དཀོན་མཆོག་ཁྱོ་རང་ཉམ་པོ་ཞུགས་ཏེ་ཁྱོ་རང་ངི་སང་སྔུན་ལ་སྐྱོད་ཨིན། ཁོང་ངི་ཁྱོ་རང་མ་ནེ་མི་ཕང་ཡ་མི་ཞེད། སེམས་ཕམ་མ་ཅོ། فلا تخف ولا ترتعب. لا تخف ولا ترتعب. ཏེ་ནེ་མོ་ཟེས་ཡ་རི་ཀོའེ་ཨ་ངོས་ཕྱོགས་སི་མོ་ཨབ་བི་ཐང་ནེ་རི་ནེ་བོའེ་ཀ་ཛགས་ཏེ་པིས་གའི་གོའ་སྐྱོད། ཏེ་རུ་ཡ་ཝ་དཀོན་མཆོག་གི་ཁོའ་གིལ་ཨད་ནེ་དཱན་ཚག་པའེ་ནས་ས་གང་པོ་སྟན་ན་ཛདས། ཏེ་ནེ་ཡ་ཝའེ་ཁོའ་མོལས། ཨབ་ར་ཧམ་ཨི་སཱག་དང་ཡ་ཀོབ་བ་ངའེ་ཁྱོ་ཞའེ་པུར་གྱུད་གུན་ལ་ཏང་ཨིན་ཟེར་ཏེ་ཁ་ཆད་ཅོ་ཁན་ནི་ནས་ས་བོ་འི་བོ་ཨིན། ངའེ་འི་ནས་ས་གུན་ཁྱོ་རང་རང་ངི་མིག་ཉམ་པོ་ཐོང་ཅུགས་ཏེ་ཨིན། ཨིན་ནའང་ཡོར་དན་གལ་ཏེ་ཁྱོ་རང་ཏེ་ནང་ང་མི་ཆ། ཏེ་ནེ་ཡ་ཝེ་མོལ་ལ་ཛད་ཁན་ནང་ཞིན་ཡ་ཝའ་ཞབས་ཏོག་ཞུ་ཁན་མོ་ཟེས་མོ་ཨབ་བི་ནས་སི་ནང་ང་ཤི། ཡ་ཝེ་ཁོའེ་སྤུར་བེད་པེ་ཨོར་རི་ཨ་ངོས་ཕྱོགས་སི་ལུང་པ་མོ་ཨབ་བི་ནང་ང་སུབ། ཨིན་ནའང་དག་ས་ཚུག་པ་མོ་ཟེས་སི་སྤུར་ཁང་ཀ་རུ་ཡོད་སུའང་གྱུས་མེད་དེ་ཨིན་ནོག། ཏེ་ཏུས་ནེ་ཕར་ལ་ཨིས་ར་ཨེལ་ལི་ནང་ང་ཡ་ཝེ་སྐུ་དུན་ལ་ཁ་ཏང་ང་སྤེ་ར་ཏང་ཁན་མོ་ཟེས་ཙོགས་ལུང་སྟོན་པ་མ་ནེ་མ་བིང་། ཡང་ཁོ་ཡ་ཝེ་ཨི་ཇིབ་བི་ནས་སི་ནང་ང་ཀལ་ལ་ཛད་དེ་ཨི་ཇིབ་བི་གྱལ་པོ་ཕེ་རོ་ཁོའེ་འུ་སྐྱོང་དང་ཨི་ཇིབ་པ་ཚང་མ་ཧ་ལས་ཤེས་སི་ལྟས་དང་རྟགས་གུན་སྟན་ཅུགས། ཨིས་ར་ཨེལ་པ་ཚང་མའེ་དུན་ལ་ཞན་ལུང་སྟོན་པ་སུ་ཞིག་གང་མོ་ཟེས་ཙོགས་ཁྱུད་ཅན་ཡ་ཧ་ལས་ཤེས་སི་ལྟས་སྟན་མ་ཐུབ་བ་ཨིན་ནོག། ཏ་དེ་རིང་ངའེ་ཁྱོ་ཞའ་ཀའ་ཏང་ཁན་གུན་ཁའ་ཉན་ཅེས་ལ་ཀགས་པོ་ཡ་ཁྱོ་ཞའ་ཅོ་མི་ཉན་ཅེས་མེད་དེ་ཨིན་ནོག། མན། དཀོན་མཆོག་གི་ཀའ་མ་ཉེ་མོའ་ཁྱོ་ཞའེ་ཇངས་ཏེ་ཁ་དོན་ལ་ཟེར་ཉན་ན་ནོག། ཏེ་བོའེ་ཕིའ་ཏེ་གུན་ཁའ་ཉོན་ཤིག། དེ་རིང་འི་ཞག་ག་ངའེ་ནམ་ཁའ་དང་ས་སྤང་པོ་བོར་ཏེ་ཁྱོ་ཞའ་ཤི་ཅེས་ཡ་མི་ཚེ་ཅིན་ལབས་ཡ་ངན་ཏེ་གུན་ནི་ནང་ནེ་ལྡམ་ཅེས་ལ་སྐབས་ཏང་ངད། ཏ་ཁྱོ་ཞ་དང་ཁྱོ་ཞའེ་ཕྲུ་གུ་གུན་སོན་ཏེའ་ལུས་ཤེས་ལ་མི་ཚེ་བོ་ལྡོམས་ཤིག། ובחרת בחיים, למען תחיה, אתה וזרעך. ཡ་ཝེ་མོལས། ཞག་གུན་ལེབ་ཨིན་ཨིན་ནོག། ནམ་ངའེ་ཨིས་ར་ཨེལ་པ་གུན་དང་ཡ་ཧུ་དཱ་པ་གུན་ཉམ་པོ་ཆ་དོན་སོ་མ་ཞིག་ཅོ་ཨིན། ཡ་ཝེ་མོལས། ཨིས་ར་ཨེལ་པ་གུན་ཉམ་པོ་ཅོ་ཅེས་སི་ཆ་དོན་བོ་འི་བོ་ཨིན། ངའེ་ང་རང་ངི་ཀའ་ཁྲིམས་གུན་ཁོང་གུན་ནི་སེམས་སི་ནང་ང་བོར་ཏེ་ཁོང་ངི་སྙིང་གུན་ནི་ཀ་བྲིས་ཨིན། ང་ཁོང་གུན་ནི་དཀོན་མཆོག་ཡང་ཁོང་གུན་ངའེ་མི་ཨིན། ལྡུས་ཏེ་ཟེར་ན་ཨབ་ར་ཧམ་ནེ་གྱལ་པོ་དཱ་བིད་དི་བར་ལ་མི་རབས་14། ཡང་གྱལ་པོ་དཱ་བིད་དི་ཏུས་ནེ་ཡ་ཧུ་དཱ་པ་གུན་བཱ་བི་ལོན་ནི་ཡུལ་ལ་ཁྱེར་ཁྱེར་ཚག་པ་མི་རབས་14། ཡང་ཡ་ཧུ་དཱ་པ་གུན་བཱ་བི་ལོན་ལ་ཁྱེར་ཁན་ནི་ཏུས་ནེ་མ་ཤི་ཀའེ་ཏུས་ཚག་པ་མི་རབས་14་ཡོད་ཏེ་ཨིན་ནོག།